ཡ་ཇུ། ཏེ་ནེ་ཡང་ང་དང་གོ་མ་སྐྱབས་འགྲོ་ཏེ་སྒོམ་ཅེས་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི་གསུངས་པ་ནང་བཞིན། ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་ཏེ་ཙོགས་སེ་ད་སྐྱབས་ཡུལ་ཏེ་གུན་ང་དང་མདུན་གྱི་ནམ་མཁའ་ལ་ཅིག་སྒོམ་མཛད་དེ། ད་མདུན་གྱི་ནམ་མཁའ་ལ་ཏེ་ནེ་ག་ཟུག་ཞིག་སྒོམ་དགོས་ཤེས་ཟེར་ན་ང་དང་ནམ་རྒྱུན་ཚོགས་ཞིང་ཟེར་ཏེ་ཅིག་མེད་ལ། ད་ཏེ་ཙོགས་སེ་ཚོགས་ཞིང་ཞིག་སྒོམ་སྟེ་ཏེ་ང་དང་སྐྱབས་བཅོལ་ཐུབ་ན་འགྲིག་གི་ཡ་ཡ། ཏེ་སོང་པ་ཚོགས་ཞིང་ད་ཅི་ཞག་ཚོགས་ཞིང་དེ་དག་གང་ལྟར་དཀྱིལ་ལ་ཏེ་ནེ་རྩ་བའི་བླ་མ། ཏེ་ནེ་མདུན་དུ་ཡི་དམ། གཡས་སུ་སངས་རྒྱས། རྒྱབ་ཏུ་ཆོས། ཏེ་ནེ་གཡོན་དུ་དགེ་འདུན། ཏེ་ནེ་བར་མཚམས་ཏེ་གུན་ལ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ཏེ་གུན་བཞུགས་ཏེ་ཡོད་བསམ་སྟེ། འོ་ད་ཏེ་ཟུག་ཞིག་སྒོམ་སྟེ་ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པར་སྐྱབས་པར་མཛོད་ཅིག་བསམ་སྟེ་སྐྱབས་སུ་བཅོལ་ལ་མཛད། ཏེ་ནེ་སེམས་བསྐྱེད་ལ་བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། ཏེ་ནེ་ད་ངས་ད་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་ཡང་ཏེ་གུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཨིན་བསམ་སྟེ། ཏེ་ནེ་ང་དང་གཞན་ཕན་བྱང་ཆུབ་པའི་སེམས་ཏེ་བསྐྱེད་ད་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། ད་རྗེ་བཙུན་མི་ལ་རས་པ་ཁོང་འདི་ནི་ད་སྐུ་གསུང་ཐུགས་ཀྱི་བྱིན་རླབས་ལ་སོགས་པ་དེ་ཀུན་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་འཇུག་པར་ཤོག་ཅིག་བསམ་སྟེ་ཡང་རྗེ་བཙུན་མི་ལ་གསོལ་བ་ཞིག་བཏབ་པ་མཛད། ད་ཏེ་ནེ་ང་དང་མུ་མཐུད་དེ་ཏེ་ནེ་རྗེ་བཙུན་ནི་རྣམ་ཐར་དེ་ཞུ་ན། ད་དེ་རིང་ང་དང་བུ་སློབ་རྣམས་ལ་སྤྲོ་བ་སྐྱེད་ཅེས་སི་ཕི་ཡ་ཏེ་ནེ་བཀོད་པ་སྐུ་ཡི་རྫུ་འཕྲུལ་བསྟན་པའི་སྐོར་དེ་ད་གང་ལྟར་རྗེ་བཙུན་མི་ལ་རས་པའི་རྫུ་འཕྲུལ་བསྟན་མཁན་ནི་སྐོར་དེ་ང་དང་ཞུ་ཅེས་ཨིན་ནོག། ཏེ་ནེ་ད་རྗེ་བཙུན་མི་ལ་རས་པ་ཁོང་ཆུ་བར་ལ་བཞུགས་ཟ་ནེ་ཏེ་ནེ་རྗེ་བཙུན་ཞག་ཁ་ཅིག་པོད་ཁོ་རང་མ་མཐོང་ཀྱག། ཏེ་ནེ་ཁ་ཅིག་ད་སྐུ་ཏེ་ཟུག་ཞིག་མཇལ་ན་ཡང་ཏེ་ནེ་ད་ཅིག་ཅི་དང་འདོན་ཅེས་ཙོགས་ད་ཡང་བོང་སྐྱོད་ཅེས་ཙོགས་ཆབ་གསང་སྐྱོད་ཅེས་ཙོགས་ཏེ་ཟུག་གི་ད་ཅིག་གཟུགས་པོ་འགུལ་ཅེས་ཙོགས་ཏེ་ཟུག་པད་མ་མཛད་མཁན་ན་ཁོ་རང་སྐུ་ཀྲོང་ངེ་བཞུགས་མཁན་ཅིག་འོ་ད་ཏེ་ཟུག་ཞིག་ཞལ་ཏ་པད་མ་སལ་མཁན་ཅིག་ཏེ་ཟུག་ཞིག་མཇལ་ཀྱག། ཡང་མཚམས་མཚམས་ལ་ནི་ཏེ་ནེ་རྗེ་བཙུན་མི་ལ་རས་པ་ཁོང་ཤུ་མ་མཛད་ད་ཙོགས། མཚམས་མཚམས་ལ་ནི་བཞད་ད་མཛད་ད་ཙོགས། ད་བཞད་ཟེར་ན་ཞེ་ས་ང་དང་དགོད་ཅེས་དགོད་ད་མཛད་ད་ཙོགས་པ། མཚམས་མཚམས་ལ་ངུ་ཅེས་མཚམས་མཚམས་ལ་དགོད་ཅེས་འོ་ད་ཏེ་ཟུག་ཞིག་མཛད་མཁན་ཅིག་མི་ནི་མཐོང་ཀྱག། མཐོང་པ་ཏེ་ཟུག་ཞིག་མཇལ་བ་སང་ཏེ་ནེ་རྗེ་བཙུན་ལ་ཞི་བ་འོ་དེ་བཀའ་འདྲི་ཞུས་ཀྱག། ཏེ་ནེ་རྗེ་བཙུན་ཉེ་རང་མདང་ཞག་ཁ་ཅིག་ནེ་ཏེ་ནེ་མཇལ་ལའང་མཇལ་ལ་མི་ནུག། ཏེ་ནེ་ཡང་ཁ་ཅིག་ནེ་མཇལ་ན་ཡང་ཏིང་ངེ་འཛིན་ཁོ་ན་བཞུགས་ཅེས་མེད་ན་ཏེ་ནེ་ཅི་འདོན་ཐང་བོ་དང་ཅང་མི་འདོན་ན་ཞལ་ཏ་བོ་དང་ཅང་མ་སལ་ལ་སྐུ་ཀྲོང་ངེ་བཞུགས་མཁན་ཏེ་ཟུག་ཞིག་མཇལ་ཏོག། ཏེ་ནེ་ཏེ་ཟ་ནེ་ད་ཉེ་རང་ཅི་མཛད་པིན་ཟེར་ཏེ་ཞུས་ཀྱག། ཞུས་པ་སང་ཏེ་ནེ་འོ་ད་ཏེ་ཙམ་མ་ཡིན་པ་ད་རུང་མཚམས་མཚམས་རེ་ཉེ་རང་ཤུ་མ་མཛད་འདུག། མཚམས་མཚམས་རེ་ནི་བཞད་ད་མཛད་འདུག་ཨ་ལ་དགོད་ད་མཛད་འདུག། ཏེ་བོ་ནི་ད་རྒྱུ་མཚན་ག་ཟུག་ཞིག་ཡིན་ནོག་ཟེར་ཏེ་ཞུས་པ་སང་ཏེ་ནེ་རྗེ་བཙུན་ནི་ད་ང་ཏེ་ནེ་མདང་ནེ་བཟུང་སྟེ་ཆོས་ཉན་མཁན་མང་པོ་ཞིག་སླེབས་སོང་ཀྱག། ཏེ་ནེ་ཏེ་སོང་པ་སང་ཏེ་གུན་ནི་ད་ཆོས་ཉན་མཁན་ཏེ་གུན་ནི་བདེ་བ་མཐོང་བ་ཅིག་ང་རང་དགོད་ཅེས་ཤིག་ཡོང་ང་རག། ད་ཐད་པ་སང་དགོད་ཅེས་ཤིག་ཡོང་ང་རག། ཏེ་ནེ་ཁོང་ནི་སྡུག་བསྔལ་མཐོང་བ་ཅིག་ནི་ཏེ་ནེ་ ངུ་ཅེས་ཤིག་ཡོང་རག་གསུངས་ཀྱག། གསུངས་པ་དེ་ནི་ད་བཞི་པ་བོ་དེ་དེ་ནི་དེ་ཚོ་དགོད་ཅེས་ཡོང་ཅེས་དང་དེ་ནི་ངུ་ཅེས་ཡོང་ཅེས་སི་རྒྱུ་མཚན་ཅི་ཅི་ཞིག་ཡིན་ན་གསུངས་མཛད་ཟེར་ཏེ་ཡོད་ཕུལ་བ་སང་། དེ་ནས་རྗེ་བཙུན་ནི་བཞི་པ་བོ་ལ། འོ་ན་ཁྱོད་རང་ད་དེ་ཉིན་རང་ཁྱོད་རང་བཤད་དགོས་ན་ང་དང་མགོ་མ་ཁྱོད་རང་ང་མཎྜལ་ཅིག་ཕུལ་གསུངས་ཀྱག། དེ་ནས་བཞི་པ་བོ་དེ་མཎྜལ་ཕུལ་ཏེ་ཞུས་པ་སང་། དེ་ནས་རྗེ་བཙུན་ནི་ང་དེ་ནི་མདང་ནས་བཟུང་སྟེ་དེ་ནི་རིགས་དྲུག་གི་སེམས་ཅན་ཚང་མ་ཆོས་བཤད་ཅེས་སི་ཕི་ཡ་ང་སོང་པིན། དེ་ནི་ལྷ་དང་མི་ཡི་བདེ་བ་དང་དེ་ནི་དགེ་བ་སྒྲུབ་མཁན་དེ་བོ་ལ་དེ་བོ་ལ་བསམ་ན་ནི་དགོད་ཅེས་ཤིག་ཡོང་རག། དེ་ནི་ངན་སོང་གསུམ་གྱི་སྡུག་བསྔལ་དང་སྡིག་པ་བསགས་མཁན་དེ་བོ་ལ་ལྟས་ན་ནི་ངུ་ཅེས་ཤིག་ཡོང་རག་གསུངས་ཀྱག། གསུངས་པ་དང་དེ་ནི་ཡང་བཞི་པ་བོ་དེ་འོ་ན་རིགས་དྲུག་ལ་བདེ་བ་དང་སྡུག་བསྔལ་ག་ཟུག་ཞིག་ཡོད་ཀྱག། དེ་ནི་ཁྱད་པར་དུ་ལྷ་ལ་བདེ་བ་ག་ཟུག་ཞིག་ཡོད་ཀྱག་ཞུས་ཀྱག། ཞུས་པ་དེ་ནི་རྗེ་བཙུན་ནི་ད་ལྷ་ཡི་བདེ་བ་དེ་ལ་ཡིད་ཆེས་ཆེས་ཤིག་ཀྱང་མི་ནུག། འདུག་ད་ཟུག་ཞིག་འདུག་པ་གསུངས་ཏེ་ཡང་མགུར་ཞིག་གསུངས་པ་འདུག་ཀྱག། རྗེ་བཀའ་དྲིན་ཅན་ལ་གསོལ་བ་འདེབས། བྱིན་རླབས་སེམས་ཅན་ཡོངས་ལ་ཁྱབ་པར་ཤོག། འཇིག་རྟེན་ལྷ་དང་མི་ཡི་བདེ་བ་ཡང་། དབྱིངས་ནི་ལྷ་གཡག་བཞིན་དུ་ཆེ་ཞིང་འདུག། སྐད་ནི་གཡུ་འབྲུག་བཞིན་དུ་ཆེར་བསྒྲགས་ཀྱང་། དེ་ལ་སྙིང་པོ་མི་འདུག་སྟེ། གཟུགས་མེད་སྐྱེ་མཆེད་མུ་བཞི་ནི། བཟང་ངན་ཡིད་ལ་མི་དྲན་ཅིང་། འདུ་ཤེས་རྨུགས་པ་ཚོར་བ་མེད། དེང་སང་དབང་པོ་རྒྱལ་བ་བཞིན། བསྐལ་པ་མང་པོར་གྲངས་བརྩིས་ཀྱང་། སྐད་ཅིག་ཙམ་ཞིག་མ་གཏོགས་པའི། དེ་ལ་སྙིང་པོ་ཡེ་མ་མཆིས། ལྟུང་དུས་བསམ་ངན་སྐྱེས་ན་ལྟུང་། དེ་ཡི་རྒྱུ་རྐྱེན་སྣ་ཚོགས་ནི། ལྟུང་ལྟ་ཁ་ལྟ་སྐམ་པོ་བྱུང་། གཟུགས་ཁམས་གནས་རིགས་17ཀྱང་། གཙང་མ་རིགས་ལྔ་དང་པོ་དང་། འོག་མ་12ལྟུང་བ་ཡང་། རྒྱུ་འབྲས་བསོད་ནམས་མ་ཟད་པར། དེ་ཡི་རྒྱུ་རྐྱེན་རྣམ་སྨིན་ཡང་། ཕྱོགས་ཆ་ཅན་གྱི་དགེ་བ་དང་། ཞེན་འཇིགས་ཅན་གྱི་སྒོམ་ཆེན་དང་། ཆོས་བརྒྱད་སྒྲིབ་པའི་ཆོས་སྤྱོད་རྣམས། ཁས་ལེན་སྨྲས་ཀྱང་སེམས་མ་དག། ས་བོན་བག་ཆགས་ལུས་པ་དེ། ཡུན་རིང་སོང་ཚེ་བསམ་ངན་སྐྱེས། བསམ་ངན་སྐྱེས་དུས་བསོད་ནམས་ཟད། བསོད་ནམས་ཟད་པས་མྱུར་དུ་ལྟུང་། ལྟུང་བྱེད་ལྷ་ཡི་སྡུག་བསྔལ་ལ། ཞིབ་ཏུ་བཤད་ན་སྣང་བ་འཁྲུགས། དེ་གོ་བར་མཛོད་ལ་སྒོམ་ཡུན་ཧྲིལ། གསུངས་ཀྱག། གསུངས་པ་སང་དེ་ནི། འོ་ད་དེ་ཀ་འཛོམས་ཏེ་ཡོད་མཁན་ནི་སློབ་མ་ཚང་མ་སེམས་ལ་སྐྱོ་བ་ཙོགས་སྐྱེས་ཏེ་དེ་ནི་ཡང་ཁོང་ནི་ལྷ་མ་ཡིན་ནི་སྡུག་བསྔལ་ཡང་གསུང་བ་མཛད་ཟེར་ཏེ་ཞུས་པ་སང་དེ་ནི་ཡང་དེའི་ལན་དུ་ཡང་མགུར་ཞིག་གསུང་བ་མཛད་ཀྱག། བླ་མ་ཡི་དམ་བླ་མ་མཁའ་འགྲོའི་ཚོགས་ལ་གསོལ་བ་འདེབས། བྱང་སེམས་རྒྱུད་ལ་སྐྱེ་བར་བྱིན་གྱིས་རློབས། ལྷ་མིན་སྡུག་བསྔལ་མི་ཆེ་རི། གདུག་སེམས་འཁྲུགས་པས་རང་གཞན་བརླག། སེམས་ཉིད་འཁྲུགས་པས་རང་མགོ་འཁོར། ཚོར་བ་ངན་པས་འདུ་ཤེས་རགས། གང་སྣང་མདའ་རུ་ལེན་པ་ལ། བདེ་བ་སྐད་ཅིག་ཡོང་ཐབས་མེད། ལས་ངན་རང་སྲོག་མི་ཕངས་པར། གཞན་ལ་ཕན་སེམས་སྐྱེ་བ་དཀའ། རྩོད་པ་ལས་ཀྱིས་འཁྲུགས་འཁྲུགས་པས། ད་དུང་ཁ་ལ་མི་ཉན་འདྲ། དེ་ཡི་རྒྱུ་རྐྱེན་བཤད་ན་ཡང་། རང་བདེ་གཞན་སྡུག་འདོད་པ་དང་། གཉེན་ལ་བྱམས་ཤིང་དགྲ་ལ་སྡང་། ང་རྒྱལ་རང་མཐོང་སྤྱོད་པ་རྣམས། ལས་ཀྱི་དབང་གིས་ལོག་པར་སྐྱེས། ལུས་ངན་བླངས་པས་སྡིག་ལ་དགའ། རྣམ་སྨིན་ངན་པས་འགྲོ་ལ་སྡང་། ཡིན་པ་མིན་ཏེ་བྱ་ཐབས་དཀའ། ཁྱེད་འདིར་ཚོགས་སྒོམ་ཡུན་ཤི་དང་སྙོམས་གསུངས་ཀྱག། དེ་ནས་ཡང་ཁོང་ནི་ང་དང་ར་དེ་ནི་མི་འོ་རེ་སྡུག་བསྔལ་ཡང་གསུང་ང་མཛད་ཟེར་ཏེ་ཞུས་པ་སང་ཡང་དེའི་ལན་དུ་མགུར་ཞིག་གསུང་ང་མཛད་ཀྱག། རྗེ་སྦས་པའི་སངས་རྒྱས་མི་གཟུགས་ཅན། ལྷོ་བྲག་མར་པའི་ཞབས་ལ་འདུད། འོ་སྐོལ་འགྲོ་བ་མི་ཡི་ལུས། དགེ་སྡིག་གང་ཡང་ནུས་པ་ཆེ། དེ་ཡི་ཁམས་དྲུག་ཚང་བའི་ནུས་པ་ཡིན། ཁྱེད་མཁས་པར་འདོད་པའི་རས་ཆུང་རྣམས། འགག་དང་གནད་དམིགས་མི་ཤེས་ན། མང་པོ་ཤེས་ཟེར་འཆལ་བ་ཡིན། སེམས་ཀྱི་རྩ་བ་མ་རྟོགས་ན། ལོ་མང་སྒོམ་ཟེར་རྫུན་པ་ཡིན། ཞིང་དང་བསམ་པ་མ་འབྲེལ་ན། རྒྱུ་མང་པོ་བཏང་ཡང་ཆུད་ཟོས་ཡིན། ཕྱོགས་མེད་ཀུན་ལ་མི་ཕན་ན། གྲོགས་གང་བཟང་མཆོད་པ་ཁ་ལན་ཡིན། གང་ལ་གང་འགྲོ་མི་ཤེས་པས། གླེན་པའི་དྲང་གཏམ་ལྟུང་གཞི་ཡིན། གང་ལ་གང་ཕན་ཤེས་པ་ན། མཁས་པ་རྫུན་མ་དགེ་བ་ཡིན། ང་ལ་རྒྱུས་མེད་ཟེར་བ་ན། རྨོངས་པའི་རྨོངས་གཏམ་ཀུན་ལ་མང་། དགེ་བ་སེམས་ལ་ཤར་བ་ན། ས་རྡོ་རྩི་ཤིང་དགེ་བའི་རྒྱུ། ལར་བསམ་ཤེས་མི་ལ་ལོད་པ་མེད། ཟ་འདོད་ཁྱི་ལ་ལྟོགས་པ་མེད། ཁྲེལ་མེད་ན་དཔོན་ལ་འཇིགས་པ་མེད། ཕྱུག་པོ་ཐམས་ཅད་ཡོད་སྡུག་ཡིན། དབུལ་པོ་ཐམས་ཅད་མེད་སྡུག་ཡིན། ཡོད་མེད་གཉིས་ཀ་སྡུག་བསྔལ་ཡིན། བུ་དམ་ཆོས་ནོས་ན་སྐྱིད་དང་མཇལ་ན་ཡོང་། དེ་གོ་བར་མཛོད་ལ་སྒོམ་ཡུན་ཧྲིང་། ད་ཡིན་དེ་མོ་འདུག་ཡིན། ཕྱུག་པོ་ཐམས་ཅད་ཡོད་སྡུག་ཡིན། ཕྱུག་པོ་ཐམས་ཅད་ཡོད་པའི་སྡུག་བསྔལ། དབུལ་པོ་ཐམས་ཅད་མེད་སྡུག་ཡིན། དགུ་པོ་ཐམས་ཅད་ལ་མེད་དེ་སྡུག་བསྔལ། ད་ཅི་ཡོད་ན་ཡང་སྡུག་བསྔལ་མེད་ན་ཡང་སྡུག་བསྔལ་ལ་དེ་སོང་པ་སང་། འོ་དམ་པའི་ཆོས་ཤིག་སྤྱོད་ཐུབ་ན་དེ་ནི་སྐྱིད་དང་རྒྱ་ཆེ་ཟེར་ནོག་མ་གཏོགས་པ་གི་གཞན་ཅི་རྒྱུ་ཞིག་ཡོད་ན་ཡང་སྡུག་བསྔལ་མེད་ན་ཡང་སྡུག་བསྔལ་སྡུག་བསྔལ་ལ་ནི་མེད་ཀྱག་གསུངས་འདུག་ཨ། དེ་ཚིག་མ་བདེ་མོ་འདུག་ཡ། འོ་ད་དེ་ཚོ་གི་མགུར་སོང་པ་སང་དེ་ནས་ཡང་བུ་སློབ་ཀུན་ནས་མི་ལ་སྡུག་བསྔལ་དེ་ལྟ་བུ་ཡོད་ཅེས་དང་དེ་ནས་རྗེ་བཙུན་ཉེ་རང་གསུང་ཅེས་པོ་མ་མཐོན་པོ་འདུག་ད་ངན་སོང་གསུམ་པའི་སྡུག་བསྔལ་ཡང་སྡུག་བསྔལ་ཤར་ན། ད་བཟོད་གླགས་ཤིག་མ་ནི་མེད་ན་ཡང་དེ་ནི་ད་སྐལ་བ་དང་ལྡན་པ་ཁ་ཅིག་ག་དེ་ནི་དགེ་བ་སྐུལ་མ་ཅོ་ཅེས་སི་ཕི་ཡ་དེ་ནི་ཅིག་དམྱལ་བ་དེ་ནི་སྐྱེ་ཅེས་སི་རྒྱུ་དང་བཅས་པ་དེ་ཚོ་གསུང་ང་མཛད་ཟེར་ཏེ་ཞུས་པ་སང་དེ་ནི་ཡང་ཁོང་མགུར་ཞིག་གསུང་ང་མཛད་ཀྱག། སྐྱབས་བླ་མ་རྣམས་ལ་གསོལ་བ་འདེབས། ངན་འགྲོའི་འཇིགས་པ་སེལ་བར་བྱིན་གྱིས་རློབས། ཤ་ཁྲག་ཟས་སུ་ཟ་བྱེད་ཅིང་། གསོད་གཅོད་ལས་སུ་སོང་བ་རྣམས། ཚ་དམྱལ་ཡ་བརྒྱད་དུ་སྲེག་པར་བྱེད། དེ་ཡང་དགེ་བ་མ་བྱས་ན། ཐར་པའི་དུས་ནི་སྲིད་པར་འདུག། ཟས་སུ་མི་ཟས་ཟ་བྱེད་ཅིང་། རང་ཟས་ལྷག་མར་འཛིན་སེམས་པ། བཅོམ་ཞིང་འཕྲོག་བཅོམ་བརྒྱབ་པ་རྣམས། གྲང་དམྱལ་བརྒྱད་དུ་སྐྱེ་བར་འདུག། ཆོས་ལ་ལོག་ལྟ་མ་སྐྱེས་ན། ཐར་པའི་གནས་སྐབས་ཤེས་པར་འདུག། དཀོན་མཆོག་ཡིད་ལ་དྲན་སྲིད་ན། ནམ་དྲན་དུས་ན་ཐར་དུས་བསྟན། ལས་ངན་ཡང་ཡང་སྤྱད་སྤྱད་པས། སྡིག་སེམས་ལོག་པའི་ལས་དབང་གིས། རང་ཉིད་བདེ་བར་འདོད་པའི་ཕྱིར། ཕ་མ་སློབ་དཔོན་གསོད་བྱེད་ཅིང་། དཀོན་མཆོག་དཀོར་ནོར་འཕྲོག་བྱེད་དང་། སྐུར་བ་ལོག་པའི་ཚིག་ཅན་མ། ཆོས་ལ་བདེན་པ་མེད་ཟེར་བ། མནར་མེད་དམྱལ་བར་སྲེག་པར་བྱེད། འདི་ལ་ཐར་དུས་དཀའ་མོར་གདའ། བུ་བསམ་གྱི་སྙིང་རླུང་ལྡང་བར་ཡོང་། བློ་ཆོས་ལ་གཏོད་ལ་འབུངས་ལ་སྒོམ་གསུངས་ཀྱག། དེ་ནས་ཡང་རས་པ་འོ་ནས་ཞུས་ཀྱག། ད་དེ་ཙོགས་སེ་སྡུག་བསྔལ་ཚོར་ར་ཅིག་འཇིགས་ན་དེ་ནས་སོ་སོའི་ཁ་ཐོག་ག་ཅིག་མྱོང་ན་ད་ག་ཟུག་ཅིག་འགྱུར་རེ་ནས་ཡིན་ན་ཡང་ད་སེམས་ཅན་ནི་དོན་དུ་ཡི་དྭགས་ཀྱི་སྡུག་བསྔལ་ཞིག་ཡང་ཡང་གསུང་བ་མཛད་ཟེར་ནས་ཞུ་བ་ཕུལ་བ་སང་ཡང་དེ་ཡི་ལན་དུ་མགུར་ཞིག་གསུང་བ་མཛད་ཀྱག། རྗེ་བླ་མ་རྣམས་ལ་ཕྱག་འཚལ་ལོ། ངན་འགྲོའི་འཇིགས་པ་སེལ་བར་ཐུགས་རྗེས་ཟུངས། དམྱལ་བ་རང་སྲོག་གཅོད་འགྲོ་བས། འཇིགས་ཤིང་བྲོས་པས་ཐར་ཐབས་མེད། ཡི་དྭགས་སྣང་བ་དགྲར་ལངས་པས། གང་ལ་འབྲོ་དང་གང་ལ་སྐྱབས། དུད་འགྲོ་གཅིག་ལ་གཅིག་ཟ་བས། སུ་ཡི་ལེ་ལན་སུ་ལ་རྩོད། ཁྱད་པར་ཡི་དྭགས་སྡུག་བསྔལ་དེ། བསམ་ངན་སེར་སྣ་ཅན་གྱིས་ལན། ཡུལ་དུས་དགེ་བ་མི་ཤེས་ཤིང་། འབྱུང་པོས་རང་གིས་ཟ་མི་ཕོད། གཞན་ལ་སྟེར་བ་མི་རིག་ཅིང་། ཡང་ཡང་ལྟ་ཞིང་གསོག་པ་ཡིས། བྱི་བ་བཞིན་དུ་ཆོག་ཤེས་མེད། རང་གིས་སྡུག་གསོག་གཞན་གྱིས་སྤྱོད། ད་དེ་ཚིག་དེ་མོ་ར། རང་གིས་པ་དཀའ་ལས་བརྒྱབ་སྟེ་སྡུག་བསྔལ་ཁུར་ཏེ་དེ་ཚོ་གི་རང་ནོར་བསགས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 ་ཏེ་མཐར་སྤྱོད་ཅེས་པོ་བེད་སྤྱོད་སྤྱོད་ཅེས་པོ་སུས་སྤྱོད་ནོག། གཞན་མ་ཞིག་སྤྱོད་ནོག་པ། དེ་སོང་པ་སང་རང་གིས་སྡུག་གསོག་གཞན་གྱིས་སྤྱོད་གསུངས་འདུག། ཆེད་དུ་སེར་སྣའི་སྣང་བས་འཆི། བར་དོར་ཡི་དྭགས་སྣང་བས་སྐྱེ། སྣང་ལོག་ལས་ཀྱིས་བཀྲེས་སྐོམ་སྤྱོད། གཞན་གྱིས་ལོངས་སྤྱོད་སྤྱོད་མཐོང་ན། དེ་ལ་སེར་སྣ་གདུག་སེམས་སྐྱེ། དེ་ཡི་ལས་ཀྱིས་ཡང་ཡང་ལྷུང་། ང་སྙིང་རུས་ཅན་གྱི་སྒོམ་ཆེན་གྱིས། ཡི་དྭགས་སྡུག་བསྔལ་རྒྱུ་འབྲས་རྣམས། མི་ཁྱེད་ལ་གླུ་རུ་བླངས་པ་ཡིན། འདིར་བཞུགས་རས་པ་བུ་སློབ་རྣམས། གཏམ་གོ་བར་གྱིས་ལ་སྒོམ་ཡུན་སྲིངས་གསུངས་ཀྱག། དེ་ནས་བཞི་པ་བོ་དེ། དུད་འགྲོའི་སྡུག་བསྔལ་ཞིག་ཡང་གསུང་བ་མཛད་ཟེར་ནས་ཞུས་པ་སང་དེ་ནས་ཡང་མགུར་ཞིག་གསུང་བ་མཛད་ཀྱག། རྗེ་བླ་མ་རྣམས་ལ་ཕྱག་འཚལ་ལོ། ངན་འགྲོའི་འཇིགས་པ་སེལ་བར་ཐུགས་རྗེས་ཟུངས། དུད་འགྲོ་མི་ཤེས་གཏི་མུག་པ། བླུན་པོ་ཕལ་ཆེར་དུད་འགྲོའི་རྒྱུ། མ་རིག་ལས་ངན་ནུས་པ་ཡིས། ཆོས་ལ་བདེན་པར་མ་རྟོགས་ཤིང་། དགེ་སྡིག་བཟང་ངན་མ་ཕྱེད་པས། འཆམ་འཆམ་ལས་ལ་མི་ཚེ་ཟད། རྟགས་དང་རྟོགས་འགྱུར་མི་ཤེས་ཤིང་། ཧ་རེ་ལོང་བཞིན་མུག་སྤྱོད་མང་། དགེ་དང་སྡིག་པ་མི་ཤེས་པས། སྨྱོན་པ་བཞིན་དུ་ཕུང་ཉེས་སྤྱོད། དབུགས་དབྱུང་དབང་པོ་མ་སྐྱེས་པ། དེ་ལ་བཟང་པོ་ཡིན་ཞེས་འཁྲུལ། ལར་མི་ཤེས་སྡིག་པ་གསོད་གཅོད་རྣམས། གཅན་གཟན་དུད་འགྲོར་སྐྱེ་བར་མཆིས། བཟང་ངན་མེད་པའི་བླུན་པོ་རྣམས། ཕལ་པའི་དུད་འགྲོར་སྐྱེ་བར་མཆིས། བསམ་པ་རྨོངས་པའི་སྐྱེ་བོ་རྣམས། ནམ་ཕུགས་དུད་འགྲོར་སྐྱེ་སྟེ་མཆིས། ལར་དུད་འགྲོའི་རྣམ་སྨིན་ལས་རྣམས་ལ། བཤད་པས་ལང་ཐབས་མི་གདའ་བས། མགོ་བོ་འཁོར་ལ་སེམས་རྩལ་སྦྱོངས་གསུངས་པ་སང་། ཡང་རས་པ་བོ་ནི་དེ་ནི་རྗེ་བཙུན་ནི་རིགས་དྲུག་ལ་ཆོས་ས་གཅིག་ཏུ་བཞུགས་ཏེ་ གསུང་ང་མཛད་པས་ན་སོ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 ་ས་སྐྱོད་དེ་གསུང་ང་མཛད་པས་ཟེར་ཏེ་བཀའ་འདྲི་ཞུས་པ་སང་དེ་ནི་རྗེ་བཙུན་ནི་ངས་དེ་ནི་སེམས་ཅན་ཚང་མའི་རིགས་དྲུག་སོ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 ་མདུན་ལ་སོང་སྟེ་དེ་ནི་སོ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 ་སྐལ་བ་དང་མཐུན་པའི་ལུས་བསྟན་ཏེ་དེ་ནི་ཁོ་རང་ངོས་ནས་བསམ་བློ་དང་མཐུན་པའི་ཆོས་ཤིག་བཤད་པས་གསུངས་ཀྱག། དེ་ནས་དེ་གསུངས་པ་དང་དེ་ག་འདུས་ཏེ་ཡོད་མཁན་ནི་གྲྭ་པ་བུ་སློབ་སྦྱིན་བདག་ཐམས་ཅད་དང་བཅས་པའི་ད་གང་ལྟར་དེ་ག་ཆོས་ཉན་མཁན་ཚང་མ་འཁོར་བ་དང་དེ་ནི་ངན་སོང་གི་སྡུག་བསྔལ་ལ་འཇིགས་ཏེ་དམ་པའི་ཆོས་ལ་སྣང་བ་འགྱུར་བ། འོ་ད་དེ་ཟུག་ཞིག་གསུངས་ཀྱག། དེ་ཟུག་ཡོད་དམ་པའི་ཆོས་ལ་སྣང་བ་འགྱུར་ཏེ་གང་ལྟར་ད་སྡིག་པ་སྤང་ཅེས་དགེ་བ་སྒྲུབ་ཅེས་ལ་བརྩོན་པ་ད་དེ་ཟུག་ཞིག་གྱུར་ཀྱག། དེ་ནས་ཡང་ཞག་ཞིག་རྗེ་བཙུན་ཁོང་ནམ་མཁའ་སྐྱོད་དེ་སྐུ་མང་པོ་སྤྲུལ་ལ་མཛད་དེ། དེ་ཚོ་རྫུ་འཕྲུལ་བསྟན་ལ་མཛད་དེ་ཡང་སྐུ་མང་པོ་སྤྲུལ་མཁན་པོ་ཚང་མ་གཅིག་ཏུ་འདུས་པ། ཡང་མཚམས་མཚམས་ལ་སྐུ་མི་སྣང་བ། སྐུ་མ་སྣང་ན་ཡང་དེ་ནི་གསུང་སྣ་ཚོགས་པའི་སྒོ་ནས་ཆོས་གསུང་བ་དང་། ད་དེའི་ཚོགས་སུ་གང་ལྟར་རྫུ་འཕྲུལ་དཔག་ཏུ་མེད་པ་བསྟན་ཟ་ནས་དེ་ནི་སེ་བན་རས་པས་ཀྱང་རླུང་བཟུང་སྟེ་དེ་ནི་ནམ་མཁའ་འཕུར་ཡིན་བསམ་ཀྱག་པ། ཡིན་ན་ཡང་རྐང་པ་ས་ལ་མ་རེག་པར་དེ་ནི་འགྲོ་བ་ཙམ་ཞིག་མ་གཏོགས་པ་གི་འཕུར་ཁོ་རང་མ་ཐུབ་ཀྱག། མ་ཐུབ་པ་སོང་དེ་ནི་རྗེ་བཙུན་ནས་གསུངས་ཀྱག། ང་བཞིན་བླ་མའི་མོས་གུས། འཁོར་བ་ལ་ཞེན་ལོག་སེམས་ཅན་ལ་སྙིང་རྗེ་མཆེད་གྲོགས་ལ་དག་སྣང་ཉམས་ལེན་ལ་བརྩོན་འགྲུས་རྣམས་མ་བཅོས་ན་དེ་ནི་འབད་མེད་དེ་གྲུབ་རྟགས་དེ་ཡང་ཁྱོད་རང་རེ་བ་མ་བཅོས་གསུངས་ཀྱག། གཞན་ཡང་བུ་སློབ་འོ་ན་དེ་ནི་རྒྱུ་དགེ་བ་འདི་ལྟ་བུ་མ་བཅོས་ན་འབྲས་བུ་བདེ་ལེགས་ཨི་ཟུག་ཞིག་ཁྱོད་རང་རེ་བ་མ་བཅོས་གསུངས་ཏེ་ཡང་མགུར་ཞིག་གསུང་བ་མཛད་ཀྱག། ལས་འཕྲོ་དང་རྐྱེན་དུ་མ་འཛོམས་པའི་ཚེ་གཅིག་གི་བྱང་ཆུབ་འདི་མ་རེ་མཛོད། རང་བློ་བླ་མ་ལ་མི་གཏོད་པར་ཚུར་ལ་ཐུག་དོགས་འདི་མ་རེ་མཛོད། རང་རྒྱུད་སློབ་མར་མི་འགྲུབ་པར་གཞན་གྱི་སློབ་དཔོན་འདི་མ་རེ་མཛོད། རང་བློ་རང་གིས་མི་ཐུབ་པར་གཞན་གྱི་བློ་གཏད་འདི་མ་རེ་མཛོད། བརྒྱུད་པ་རྣལ་མར་མི་འཛིན་པའི་གྲུབ་རྟགས་དངོས་གྲུབ་འདི་མ་རེ་མཛོད། སྒོམ་སྒྲུབ་དྲག་པོས་མ་བྱོན་པར་ཡིད་སྨོན་གྱི་བྱང་ཆུབ་འདི་མ་རེ་མཛོད། རང་གཞན་འཛིན་གྱི་འཆིང་བ་དང་མ་བྲལ་བར་ཕྱོགས་མེད་ཀྱི་ཐུགས་རྗེ་འདི་མ་རེ་མཛོད། དངོས་འཛིན་གྱི་འཆིང་བ་དང་མ་བྲལ་བར་མཐའ་བྲལ་གྱི་ལྟ་བ་འདི་མ་རེ་མཛོད། གཅེར་མཐོང་གི་ངོ་སྤྲོད་མི་མངའ་བར་དོན་ངོ་བོ་མཐོང་བ་འདི་མ་རེ་མཛོད། དྲི་མ་སེལ་ཐབས་མི་ཤེས་པར་སྒོམ་རྒྱུན་ཆད་མེད་པ་འདི་མ་རེ་མཛོད། འཁྲི་བ་ནང་ནས་མ་ཆོད་པར་སྒོམ་རྒྱུན་ཆད་མེད་པ་འདི་མ་རེ་མཛོད། འཁྲི་བ་ནང་ནས་མ་ཆོད། ད་དེ་ཅི་ཡང་དེ་ཁ་ཅིག་ཞིག་འདུག་པ། འཁྲི་བ་ནང་ནས་མ་ཆོད་པར། འོ། འཁྲི་བ་ནང་ནས་མ་ཆོད་པར་སྒོམ་རྒྱུན་ཆད་མེད་པ་འདི་མ་རེ་མཛོད། འཁྲི་བ་ནང་ནས་མ་ཆོད་པར་ཚོགས་དྲུག་ལྷུག་པ་འདི་མ་རེ་མཛོད། ཉམས་ཏིང་འཛིན་གྱི་བརྡར་ཤ་མ་ཆོད་པར་ཁྱབ་བརྡལ་ཆེན་པོ་འདི་མ་རེ་མཛོད། རེ་དོགས་ཕྲ་མོ་མ་ཆོད་པར་འབྲས་བུ་སྐུ་གསུམ་འདི་མ་རེ་མཛོད། རྒྱུ་འབྲས་རྣལ་མར་མི་བརྩི་བའི་གནས་སྐབས་ཀྱི་བདེ་འབྲས་འདི་མ་རེ་མཛོད། ཚོགས་གཉིས་རྩེ་སྤྲོད་དུ་མ་བསགས་པར་ལྟོས་ཆོག་གི་སངས་རྒྱས་འདི་མ་རེ་མཛོད། བསྒོ་བའི་བཀའ་བཞིན་མི་ཉན་པའི་མཆེད་ལྕམ་གཉིས་པ་འདི་མ་རེ་མཛོད། རང་རིག་དབང་དུ་མ་འདུས་པའི་ལྷ་མིན་འདྲེ་མིན་འདི་མ་རེ་མཛོད། སྣང་བ་དབང་དུ་མ་འདུས་པའི་སྲིད་གསུམ་ཟིལ་གནོན་འདི་མ་རེ་མཛོད། རང་རྒྱུད་ཐ་མལ་ལས་མ་འཕགས་པའི་ལས་དགེ་སྡིག་མེད་པ་འདི་མ་རེ་མཛོད། དགོན་པ་འཛིན་པའི་སྒྲུབ་པ་པོ་རང་སེམས་དཀར་ནག་མེད་པ་འདི་མ་རེ་མཛོད། ཉམས་རྟོགས་དྲོད་ཚད་མི་ཤེས་པའི་སྐལ་ལྡན་གསལ་འདེབས་འདི་མ་རེ་མཛོད། གདམས་ངག་གི་སྦྱངས་པ་མི་ལྡན་པར་བར་དོར་གྲོལ་བ་འདི་མ་རེ་མཛོད། བསླབ་སྡོམ་ཚུལ་བཞིན་མི་སྲུང་བར་གྱུར་ཤོག་གི་སྨོན་ལམ་འདི་མ་རེ་མཛོད། དམ་ཚིག་གཙང་མ་མི་སྲུང་བར་མཁའ་འགྲོ་ཆོས་སྐྱོང་མཉེས་པ་འདི་མ་རེ་མཛོད། ལུང་རིགས་གདམས་ངག་མི་ལྡན་པའི་ཐ་སྙད་ཆོས་དང་མ་འགལ་མཛོད། མངོན་ཤེས་ལྔ་དང་མི་ལྡན་པའི་ཁ་ཕྱིར་ལྟས་ཀྱི་ཞལ་ཅན་འདི་མ་རེ་མཛོད། སྒོམ་ཡེངས་སུ་མེད་པར་མ་རྟོགས་པར་ནི་རང་རྒྱུད་ཡལ་བར་མ་བཏང་མཛོད། འོ་ད་དེ་ཚོ་གི་སྐོར་གསུངས་པ་སང་དེ་ནི། འོ་ད་དེ་ཚོ་གི་གང་ལྟར་མགུར་དེ་གསུངས་པ་དང་ཡང་དེ་ནི་ཡང་ཐང་ཅིག་དེ་ནི་རྗེ་བཙུན་ནི་དྲུང་དུ་ད་གྲྭ་པ་སློབ་མ་སུ་ཆ་ན་ཡང་དེ་ནི་སྐུ་དངོས་དེ་ཚང་མ་མཐོང་མི་ཚུགས། ཅི་མཐོང་ཀྱག་ཟེར་ན་ད་ཁོང་རང་གཟིམ་མལ་ལ་དེ་ནི་ཁ་ཅིག་གིས་ནི་འོད་ཅིག་མཐོང་ཀྱག། ཁ་ཅིག་གིས་ནི་མར་མེ་ཙོགས་ཤིག་མཐོང་ཀྱག། ཁ་ཅིག་གིས་ནི་འཇའ་ཚོན་ཅིག་མཐོང་ཀྱག། ཁ་ཅིག་གིས་ནི་ཆུ་མཐོང་ཀྱག། ཁ་ཅིག་གིས་ནི་གསེར་སྦྲམ་ཙོགས་ཤིག་མཐོང་ཀྱག། ཁ་ཅིག་གིས་ནི་རླུང་འགུལ་མཁན་ཙོགས་ཤིག་མཐོང་ཀྱག། ཁ་ཅིག་གིས་དེ་ནི་ ཅི་ཡང་མ་མཐོང་བ་དེ་ཚོ་སྣ་མིན་སྣ་ཚོགས་ཤིག་བྱུང་ཀྱག་པ། དེ་ནི་དེ་བྱུང་པ་སང་དེ་རས་པ་ཞི་བ་འོ་དེ་འོ་དེ་དེ་སློབ་མ་འོ་ན་སྣ་མིན་སྣ་ཚོགས་དེ་ཚོ་ཞིག་སྣང་འདུག་དེ་འོ་ག་ཟུག་ཞིག་ཡིན་ནོག་ཟེར་ཏེ་རྒྱུ་མཚན་ག་ཟུག་ཞིག་ཡིན་ནོག་ཟེར་ཏེ་ཞུས་པ་སང་དེ་ནི། ད་དེའི་རྒྱུ་མཚན་ནི་ཟུག་ཞིག་ཡིན་ནོག་གསུངས་ཏེ་ཡང་མགུར་ཞིག་གསུངས་ན་མཛད་ཀྱག། རྗེ་བླ་མ་རྣམས་ལ་གསོལ་བ་འདེབས། རྗེ་བླ་མ་རྣམས་ལ་གསོལ་བ་འདེབས། ལུས་རྣམ་འཕྲུལ་མང་བར་བྱིན་གྱིས་རློབས། བུ་ཉོན་ཅིག་རས་ཆུང་ཡིད་ལེགས་པོ། ང་འབྱུང་བ་ས་ལ་དབང་ཐོབ་པ། ས་ཡང་ང་ཡི་རང་བཞིན་ཡིན། ང་འབྱུང་བ་ཆུ་ལ་དབང་ཐོབ་པ། ཆུ་ཡང་ང་ཡི་རང་བཞིན་ཡིན། ང་འབྱུང་བ་མེ་ལ་དབང་ཐོབ་པ། མེ་ཡང་ང་ཡི་རང་བཞིན་ཡིན། ང་འབྱུང་བ་རླུང་ལ་དབང་ཐོབ་པ། རླུང་ཡང་ང་ཡི་རང་བཞིན་ཡིན། ནམ་མཁའ་སྟོང་ཉིད་འབྱུང་ཙ་ན། སྣང་སྲིད་ང་དང་དབྱེར་མེད་འདྲེས། ལུས་སེམས་སྣང་བའི་དབང་ཐོབ་པ། ཅི་རུ་སྤྲུལ་ཡང་འགྲུབ་པར་འདུག། རྫུ་འཕྲུལ་ལུས་ཀྱི་བཀོད་པ་ལ། ཁྱོད་མོས་པ་སྐྱེད་ལ་གསོལ་བ་ཐོབ། རྗེ་གྲུབ་དོན་རྣམས་ཀྱི་བྱིན་རླབས་འཇུག་གསུངས་པ་སང་ཡང་། འོ་ད་དེ་ཚོའི་མགུར་ཞིག་གསུངས་པ་དང་ཡང་ཞག་ཅིག་ཅི་གསུངས་ཀྱག་ཟེར་ན། འོ་ད་གང་ལྟར་ཉིན་ཅིག་ནི་ད་ཁོང་རང་སྐུ་མདུན་ལ་སླེབས་ཏེ་ཡོད་ཁན་ནི་ད་ཅི་ཞག་སློབ་མ་དེ་ན་ཚོགས་ལ་ད་ཅི་ནི་སྦྱིན་བདག་ཕོ་མོ་འོ་དེ་ཚོ་དེ་ཀུན་ནི་མདུན་དུ་དེ་ནི་ཆོས་གསུང་མཁན་རེ་རེ་དང་དེ་ནི་ཡང་ད་ཁོང་ཚོ་ཡང་ཕྲུ་གུ་མང་པོ་ཚོགས་པ་དེ་ཕྲུ་གུ་མཉམ་པོ་ཡ་བ་ཟེར་མཁན་ནི་དེ་ནི་རྗེ་བཙུན་མི་ལ་རེ་རེ་དེ་ད་མདོར་ན་སྐུ་ཡི་སྤྲུལ་པ་སྣ་ཚོགས་པ་བསམ་གྱིས་མི་ཁྱབ་པ་མང་པོ་ཞིག་བསྟན་ན་མཛད་ཀྱག། ད་ཆོས་བཤད་ཅི་ལ་ཆོས་ཉན་ཏེ་འདུག་ཟེར་མཁན་དེ་ཀུན་ནི་ཕི་ཡ་དེ་ཀུན་ནི་མདུན་ལ་རྗེ་བཙུན་མི་ལ་རེ་རེ་སྤྲུལ་ལ་མཛད་དེ་ཆོས་བཤད་དེ། དེ་ནས་ཡང་དེ་ཀུན་ནི་ད་ཕྲུ་གུ་མང་པོ་ཁྲིད་ཀྱག་པ་དེ་ཀུན་དང་མཉམ་པོ་ཡང་ཕོ་སི་ཞིག་ཕི་ཡ་ཡང་སྐུ་ཕྲུ་གུ་རེ་རེ་ཡ་དེ་ནས་སྐུ་རེ་རེ་སྤྲུལ་ཏེ་དེ་ཚོ་ཞིག་བསྟན་མཛད་ཀྱག། བསྟན་པ་སང་། དེ་ནས་ད་བུ་སློབ་འོང་ནས་ད་རྗེ་བཙུན་ལ་དེ་ནི་རྒྱུ་མཚན་ག་ཟུག་ཞིག་ནོག་ཟེར་ཏེ་ཞུས་པ་སང་དེ་ཟུག་བསྟན་དགོས་ཞེས་ཞུས་པ་དགོས་པ་ཙོགས་རྒྱུ་མཚན་ཅི་ནོག་ཟེར་ཞུས་པ་སང་དེ་ནི་ང་རྣལ་འབྱོར་པ་སེམས་མི་རང་མཚང་སེམས་མི་རང་མཚང་ཟེར་སེམས་མི་སྐྱོན་པོ་མཐོང་སྟེ་ནི་ཕྱི་རོལ་ལས་སྣང་བ་ཡིན་བ་དེ་ནི། ད་ཁ་ལོ་བསྒྱུར་བ་ཟེར་ཅེས་མ་ན། ཁ་ལོ་བསྒྱུར་བ་དེ་ཚོ་ཞིག་ཡིན་ནོག། དེ་སོང་པ་སང་ད་རང་སེམས་ལ་སྤྲོ་བསྡུ་ཅི་བཅོས་ན་ཡང་ད་སྤྲོ་བསྡུ་ཟེར་ན་ཅི་ཞིག་སྤྲོ་ཅེས་ཨ་ན་སྤྲུལ་པ་ཚོ་ཞིག་ན་སྤྲུལ་པ་མང་པོ་བསྟན་ཅེས། དེ་ནས་བསྡུ་ཟེར་ན་ཡོང་བ་སྤྲུལ་པ་བསྟན་ཁ་ལོ་ཡོང་བ་བསྡུ་ཅེས་སོགས་དེ་རྫོགས་སེ་ད་སྤྲོ་བསྡུ་ཅི་བཅོས་ན་ཡང་དེ་ནས་ཆོག་ཤེས་འདུག་གསུངས་ཏེ་མགུར་ཞིག་གསུངས་པ་མཛད་ཀྱག། རྗེ་བླ་མ་རྣམས་ལ་ཕྱག་འཚལ་ལོ། བླ་མའི་བྱིན་རླབས་ལུས་ལ་ཞུགས། ལུས་རྫུ་འཕྲུལ་གྲུབ་པ་སྤྲུལ་པའི་སྐུ། བླ་མའི་བྱིན་རླབས་ངག་ལ་ཞུགས། ངག་གླུ་དབྱངས་ལེན་པ་གདམས་ངག་སྟོན། བླ་མའི་བྱིན་རླབས་སེམས་ལ་ཞུགས། སེམས་ལ་རྟོགས་པ་ཐོབ་པ་སངས་རྒྱས་འགྲུབ། ང་མེས་མི་ཚིག་ཅིང་ཆུས་མི་ཁྱེར། སྤྱོད་པ་གླང་ཆེན་འགྲོས་ཀྱིས་དཀར། དག་པའི་འགྲོ་བ་ཐམས་ཅད་ལ། ཐ་དད་ཀྱི་སྣང་བ་སོ་སོ་ཡིན། ང་ཡི་སྐུ་མཐོང་གསུང་ཐོས་ཤིང་། བསོད་ནམས་བསགས་པས་ང་མཐོང་གྲོལ་མ་ཐག། འགྲོ་བ་ལས་ངན་གྱིས་ང་ཡི་ལུས་ཀྱང་མི་མཐོང་ཞིང་། སྡིག་པ་སྡུག་བསྔལ་སྤྱོད་པ་ལ། སངས་རྒྱས་མཐུ་ཡིས་མི་ཕན་པས། ཁྱེད་རྣམས་ཆོས་ལ་འབུངས་ཤིག་ཨང་། ངས་ནི་བཤད་ཀྱང་ཐུག་པ་མེད། ཨ་ཙ་མ་སྡིག་ཅན་རྣམས་སྙིང་རེ་རྗེ། ལོག་སྤྱོད་མཁན་ཐར་ཐབས་མི་གདའ་ན། སྡུག་བསྔལ་མཐོང་བས་སྙིང་རླུང་ལངས། ཉེ་རང་ཚོ་སྒོམ་ཡུན་སྲིངས་ཤིག་ཨང་། ཚེ་འདིར་བདེ་སྐྱིད་མ་བསམ་པར། ཕྱི་མ་འཚོ་རྒྱུ་བསམ་པར་གྱིས་གསུངས། འོ་ད་དེ་ཚོ་གི་མགུར་གསུངས་པ་སང་དེ་ནས་བུ་སློབ་ཀུན་དགའ་བ་སྤྲོ་བ། ད་གང་ལྟར་ཚད་པོ་དཔག་ཏུ་མེད་པ། དེ་ཚོ་གི་དེ་ནས་སེམས་ཐད་པོ་སྐྱེས་ཏེ་དེ་ནས་སངས་རྒྱས་སི་བསྟན་པ་ཉིན་མོ་ལྟར་མཛད་ཀྱག། དེ་ནས་སེམས་ཅན་རྣམས་གནས་སྐབས་དང་དེ་ནས་མཐར་ཐུག་གི་བདེ་བ་ལ་བཀོད་ད་མཛད་ཀྱག། དེ་ནས་རྣལ་འབྱོར་དབང་ཕྱུག་རྗེ་བཙུན་མི་ལ་རས་པ་ཁོང་ཡང་དེ་ནི་མཉམ་རྗེས་དང་སྣང་སེམས་འདྲེས་ཏེ། ད་མཉམ་རྗེས་དང་མཉམ་བཞག་དང་རྗེས་ཐོབ་སྣང་སེམས་ཟེར་ན་སྣང་བ་དང་སེམས་དེ་བོ་ཚང་མ་འདྲེས་ཏེ། ད་སེམས་ཅན་ནི་དོན། སེམས་ཅན་ནི་ད་དོན་དུ་དེ་ནི་གྲུབ་རྟགས་མང་པོ་ཞིག་བསྟན་ནས་བྱས་དེ་ནི་མགུར་གསུངས་ཀྱག་པ། ད་དེ་ཚོ་སེ་མགུར་འོང་དེ་ནི་ཐུགས་སྲས་སློབ་མ་འོང་ནས་མི་བརྗེད་པའི་གཟུངས་ ཁོང་རང་དེ་ནི་ལོ་གསུམ་མཛད་དེ་དེ་ནི་དེ་བོ་ཡི་གེ་བཀོད་མཁན་ནི། དེ་བོ་ཡི་གེ་བཀོད་དེ་ཡོད་མཁན་དེ་ནི་མི་ཡུལ་ན་ཡོངས་སུ་གྲགས་པ་ཕལ་ཆེ་བ་དེ་བོ་ཚང་མ་ད་རྗེ་བཙུན་མི་ལ་རས་པ་རྣམ་ཐར་གཙང་སྨྱོན་ཧེ་རུ་ཀ་ཁོང་མཛད་མཁན་གཉིས་ཀ་འདུག་སྟེ་ཡོད། ད་ཡིན་ནའང་ཕལ་ཆེ་བ་འདུག་ཤེས་ཀྱི་མ་ནི་ཡོངས་སུ་རྫོགས་པ་ནི་ང་ད་དེ་ནི་ཟེར་ཤེས་ཤེས་ཀྱི་མེད་ཀྱག། འོ་དེ་ནི་ད་གང་ལྟར་ཡི་བོ་ད་ཅི་སོང་ན་བུ་སློབ་རྣམས་ལ་སྤྲོ་བ་བསྐྱེད་པ་སྐུ་ཡི་རྫུ་འཕྲུལ་བསྟན་པའི་སྐོར་དེ་སོང་སྟེ་ནོག་ཡིན་ལ་ད། འོ་ད་དེ་ཚུགས་པ་ཅི་ན་ཟེར་ན་ཁ་ཐོར་སྣ་ཚོགས་ཀྱི་སྐོར་དེ། ཁ་ཐོར་སྣ་ཚོགས་ཀྱི་སྐོར་ཟེར་མཁན་པོ་ང་ད་གསུངས་ཚར་དེ་ནོག། ད་དེའི་ཚོགས་སུ་གང་ལྟར་སྐོར་ཚུལ་ཆེན་མོ་གསུམ་ཡི་འགྲོ་རྒྱུད་དུ་བསྟན་པ་དང་སེམས་ཅན་ལ་ཕན་བཏགས་པའི་མཛད་པ་11པ་དེ་ང་ད་འོ་ད་གང་ལྟར། རྒྱས་པར་ཕྱེས་ཏེ་རྒྱས་པར་ཕྱེས་ཏེ་བཤད་ཚར་ཏེ་བཤད་ཚར་ཏེ་ནོག་ཡ། ད་ཨི་ནི་ཐུར་ལ་ནི་དེ་ནི་12པ། གཟུགས་སྐུ་ཆོས་དབྱིངས་སུ་ཐིམ་པའི་མཛད་པ་ད་མཛད་པ་ཐ་མ་དེ་ཁོ་རང་རྗེ་བཙུན་མི་ལ་རས་པ་ཁོང་རང་སྐུ་མྱ་ངན་ལས་འདས་པའི་མཛད་པ་དེ་ང་ད་ཡོད་ཅེས་ཟེར་ནོག། ད་དེ་བོ་ང་ད་ཐོ་རེ་ནས་ཡོད་ཅེས་བྱོན། དེ་རིང་ཡི་ག་བོར་ཙམ་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པའི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། དུས་གསུམ་གཤེགས་པའི་རྒྱལ་བ་ཐམས་ཅད། བསྔོ་བ་གང་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། གསུངས་པ་ནང་བཞིན། དགེ་བའི་རྩ་བ་ཅི་དང་ཅི་ཡི་བསགས་ཏེ་ཡིན་ནའང་དེ་ཀུན་སེམས་ཅན་རིགས་མཐུན་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ། དུས་གསུམ་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་བསྔོ་བ་ག་ཟུག་གི་མཛད་དེ་ཡོད་དེ་ཙོགས་ལ་ངའི་དགེ་བའི་རྩ་བ་དེ་ཡོངས་སུ་བསྔོ་བར་བགྱིའོ་བསམ་སྟེ་བསྔོ་བ་མཛད་ཡ་ཇུ།